โสนัมโบอะเมยอะเนทวาอังสีวาโกปุญญีสุมัชุตระไรขออะเปสะนิกะอัตตะติญชาภาวะยะยาอิ6วะยะถะตระไรติโสอะเปสะตระไรสะตระไรอเนกะตะตระไรอัตตะติตระไรติญชาตระภาวะตระไรยะยะตระไรอะเพียง6မျိုးญาอิโส တဏ္ဍမိမြေမြေကသသတ္တမြအပိစအနက်ခောထိုအပိစအနက်ပြဘူနာနနာယနာနာနနေယနိဗ္ဗာနိကောနိယောနယနဝနေရပစ္စည်းမာလျောစွာတယတိပစ္စည်းနိုင်နာဘာသမြဝေအသဒရာအာဟုအာယေဤဝံဤတိ โอเยอุวงลโยกังมัมมันปุกานาภีมามันสวาจียามิมันสวาบาเรมันสวาจียามิเกสุอปิสสะปิสสีญาคะนาปิสสีนายนาปิสสีนานาปิสสีเนยาปิสสีนิปิสสี นิปิสีนิปิสีนิกาปิสีนิยาปิสีนวาปิสีเนราปิสีเป็นปิสีเลยเอออะไรนี่มาทาโซอาโกอาโหติปิวอาโกอาโหติปิวตุโหติโซดะนามเลยแท้ไปเนาะตัวตัววาล่ะอากะนี่อาผิดล่ะเด้โซดะเนเนเลตัววาล่ะเอาโหติหลุขอไปแล้วเนาะ Hodi, Taru Dao Chai said, Hodi. So, Ago, Aodi, View. Aodi, View. Ego, Ewon, the Kujan Quasar. So, Ego, Aodi, View. Ego, Aodi, View. Ego, Aodi, View. Ugo, Aodi, View. Ugo, Aodi, View. Tazo. Ago, Aodi, View. Ego, Aodi, View. Ego, Aodi, View. Ugo, Aodi, View. Ugo, Aodi, View. ไอ้นานุบังก็บ่าลุดอเย็นชิมแม่เมียละบ่าลุมาชิมเนาะเออยากสิแกมะนี่อ่ะตะจุกกวนนี้ดิมีดาตึกตะบงบ่าวงาชิโนส่องมวยนี่เนี่ยဆိုလို့ရှင်အဲ့နှစ်ပြီးမင်းမယ်အဲ့နှစ်ပြီးတော့ရအောင်ကြက်ထားဝါသိထောအဲ့နှစ်ဘယ်လိုပြေးမလဲဝါသိထောယသိဣတာ ဝတိထယသိသမိဝတိထယသိသမိစီရတော်ကလေကလေးတွေကိုတစ်ဖက်ကတဲ့ဝါသိထောဆိုပါတဲ့တစ်ဖက်ကအနက်ဆိုပါတဲ့တစ်ဖက်ကအနက်ဆိုရင်တစ်ဖက်ကပါဠိဆိုပါတဲ့ကဲဆိုခြင်းမဆိုဒီဘက်ကဝါသိထောဆိုဟိုဘက်ကအနက်ဆိုဟိုဘက်ကဒီဘက်ကအနက်ဆိုဟိုဘက်ကပါဠိပြန်ဆိုဆိုဝါသိထောနေနေနေဒီဘက်ကပါဠိဆိုဟိုဘက်ကအနက်ဆိုဒီဘက်ကအနက်ဆိုဟိုဘက်ကပါဠိဆိုမှတ်မိလား ကဲငါရှင်တို့ကဆိုဝါသိထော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 
ဘုံငန်းကျင်တော့ထိုင်ကလေးကနည်းနည်းမြတ်မြတ်တရထိုင်မှာပေါ့ဟိုဘက်လူများတဲ့ခါကျတော့အတန်းနည်းနည်းများနော်ဟိုမမြတ်မတားဖြစ်မြတ်မြတ်တရပြအောင်လုပ်ကြကဲငါကျင်တော့ငါကျင်တော့လူနေတယ်ဆိုပေမဲ့တော့အတန်းတော့မနေစင်းနဲ့ဟုတ်လားဟိုကြံစည်သားညောင်းဖူးငထွေယူငလုံးလှဖဲလို့ကျွန်းစစ်တီ၄သိန်းနဲ့ညီများတဲ့လေးယောက်နဲ့၄သိန်းကိုနိုင်နေတဲ့ဟောဟုတ်လားတော့မသိဘူးပကံလက်ဆက်ကကြားဘူးလားဟမ်เออจันเสตตาญาณวิงนะถวยอยู่งะล้งละเว่เนาะโอ้มันเลีตองดอมาจันเสตตาฉีหยาฉีเด้เฮาล่ะครับเบยอันนี่แม่เนี่ยแม่ยงเด้บ่ไอ้นั้นมางาไซหมดตั้วถองน่ะมางาฉีหยาซื้อบ่แม่ยงล่ะเอ้อโหสกายนี่มันเลีข่มไล่โหลล่ะเราไม่รู้ฮะวีอยู่รอบข่มเนาะตะชุบย่อดาบ่ล่ะแกထားလိုက်တော့အဲ့တော့ငါရှင်တို့ဟိုဝါသိတ်ထောမှာဘာပုတ်ဘာပစ္စည်းလဲလို့မင်းဝသိတ်ထားပေါ်နာပစ္စည်း
ဘာတတိလဲလို့မင်းအကူအပိစ္ဆဒတိသွားနေတာနော်ဘာတတိလဲလို့မင်းအပိစ္ဆဒတိနာပစ္စည်းအနက်ကဘာနဲ့လဲလို့မင်းအပိစ္ဆအနက်အပိစ္ဆဒတိအပိစ္ဆအနက်အနက်နဲ့တတိနာမည်အတူတူပဲဘိုးရာဟုလားစာဝအယုံပြုနော်ဘုဒ္ဓရောလေးရဘုဒ္ဓရောလေးရစာဝတတိချင်းဆိုရင်သူများနဲ့စကားပြောခြင်းနဲ့ဆော့ခြင်းနဲ့အဲ့လိုလည်းမလုပ်နဲ့ကိုဘဝနောက်ကောက်ကြနေ အဲ့တော့အနက်နဲ့တက်တဲ့အတူတူပဲနော်ဝတိထာတရိဆိုလို့ရှိရင်အနက်လဲအနက်လဲပါတယ်နော်ပါတယ်နော်ဒီဝတိထာအနက်ပဲဒီဒီကောင်းကြီးကတော့သူပြောင်းလိုက်တော့မနော်ဥပုထွက်ကြလို့ရှိရင်စင်ကာပူကလာတဲ့အသက်နဲ့စုံဟုတ်လားအဲ့တော့ကြွားလိုက်အောင်ဟောအော်သူကပြောနေ သူကဘယ်လိုပြောလဲဆိုတော့ကျွန်တော်နားချင်ပြီတဲ့အီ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 ကဲမိကုန်းလေးနဲ့မိမငါ့ရှင်တို့တည်ဝါတိတ်တော်တရိပ်အမိပေးရတဲ့နာမည်ပေးစမ်းအပိစ္ဆတတိပါတယ်နော်အားလို့ပိစ္ဆဟုတ်လား အပိစ္ဆတတိနော်ဘာပုတ်လဲဟမ်မဟုတ်ဘူးစာမွေးဝဲကဘာစာမွေးဝဲကဗဒါဆိုတာပုတ်ကိုပြောတာနော်အဲ့တော့ဘာပုတ်လဲလက်ဝတိထဘောရေးချမပေါအောင်နော်ဘာပစ္စည်းလဲပစ္စည်းကဘာပစ္စည်းလဲပစ္စည်းထပစ္စည်းအနက်ကဘာလဲအပိစ္ဆတတိဆိုမှာတော့အပိစ္ဆအနက်ပဲ အပိစ္ဆတတိပြီးတဲ့အထိဘာတတိလဲမင်းအပိစ္ဆတတိဘာနဲ့လဲလို့မင်းအပိစ္ဆနဲ့တရင်တို့ထားမင်းလဲဟဲ့ရောမနစ်ညနေရပါတော့အပိစ္ဆတတိပိစ္ဆနဲ့ကွာပြီးပြန်ရေးလိုက်တော့ဟုတ်လားတရင်တို့လာမင်းလဲဘာတတိဘာပစ္စည်းဘာနဲ့လဲအပိစ္ဆတတိအပိစ္ဆအနက်ကတ်တလားမကတ်ဘူးကဲဆိုဝါသိထောသည်အပိစ္ဆတတိအမိဆို အပိစ္ဆတတိဘာပုတ်လဲဝတိထဘောဘာပစ္စည်းလဲနာပစ္စည်းပစ္စည်းအနက်ကဆိုအပိစ္ဆတတိဝတိထဘောနာပစ္စည်းအပိစ္ဆအနက်ကဲဝတိတိဝတိတိကြတော့ဘာပိုးလဲဣလေးပိုးအဲ့ဒီဇောရကဣပစ္စည်းပြောပါတယ်တူကလည်းဘာပိုးဘာပစ္စည်းပဲလဲဝတိထဘော နာပစ္စည်းအဲ့ဒီဇောရကဣပစ္စည်းဘာတတိလဲလို့မင်းအပိစ္ဆတတိဘာနဲ့လဲလို့မင်းကဲဒီတဲ့တပါးမင်းမယ်နော်ဖိုးပညာဝရယေဝါတိတိပုဂ္ဂိုလ်တတိအမိဘာတတိသူ့ရဲ့ဘာတတိအမိတော့အပိစ္ဆတတိဝါတိတိမှာဗရာပုဂ္ဂပါလဲရေးချပါလားဘယ်လိုတော့ဟမ်ဟုတ် ဝတိထဘောဘာပစ္စည်းလဲဘာပစ္စည်းပစ္စည်းနှစ်ခုပြရမှာနော်ဗါတယ်နော်နာပစ္စည်းအဋ္ဌိဇောရကဣပစ္စည်းပစ္စည်းအနက်ကဘာပစ္စည်းအနက်နော်အဲ့ဒါသူသူဖြေတာကိုကြည့်လိုက်တွေ့နော်ကဲအားလုံးဆိုမယ်ဆိုဝတိထိနာဘာပစ္စည်းအဋ္ဌိဇောရကဣပစ္စည်း အပိစ္ဆအနံအပိစ္ဆအနံနောက်တစ်ခုဝိဇ္ဇာယနောဝိဇ္ဇာနောလည်းဘာမကဲဘူးဆိုလိုက်ဆိုဝိဇ္ဇာယနောဝိဇ္ဇာယနောဝိဇ္ဇာယနောတကြီးချလေးရေးချရရှိမှာပါရှိနာကြီးနာကြီးကြီးနေတယ်ဒီမှာဒီမှာဆိုနာယနာနာယနာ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 မြင်တယ်နော် အာယနာမင်းဘာပစ္စည်းလို့ဖြေမလဲနာနာမင်းဘာပစ္စည်းလို့ဖြေမလဲနာနာပစ္စည်းရတယ်နော်အဲ့တော့ဘာပုတ်ဘာပစ္စည်းလဲဟဲ့ဟောဘူးသူ့ရဲ့အနက်ကလေတခါတလေသူ့ရဲ့မူရင်းပုတ်ကအနက်ထဲမှာပါတယ်ဝိဇ္ဇယတိဣသမီတဲ့ဗါတယ်တော့ဟဲ့ဝိဇ္ဇယတိဣသားတဲ့ဗါတယ်တော့ ဘာပုတ်ဘာပစ္စည်းလဲဝိဇ္ဇဘောနာယနာပစ္စည်း
ဒီမှာအကာလခွဲပြထားတယ်နော်ဘာပုတ်လဲဝိစာဘောဘာပစ္စည်းလဲနာယနာပစ္စည်းဟုတ်လားဘာပုတ်ဘာပစ္စည်းလဲရပြီလားဝိစာတော့ကြတော့ဟောနာနာပစ္စည်းဘာတရိတ်လဲလို့မင်းအပစ္စတတ်အဲ့ဒီပစ္စည်းတွေရဲ့ဘာနဲ့လဲလို့မင်းအပစ္စနဲ့ပဲဒီမဲ့မရှင်တို့တီအောင်မကြီးရတွေ့လားဘာပစ္စည်းလဲညင်းနေနော်ပြန်တက်ပြေးတာလားပြန်တက်ပြေးတာနော်ပြန်ဖြုတ်လိုက်တယ်။ဘာပစ္စည်းလဲ။ရပြီနော်။ကဲဝိဇ္ဇာယံနော်။ကိုယ်ဉ္ဇဏမှာခွဲစမ်းမှာဝိဇ္ဇာယံနော်ဘာတက်တယ်လဲ။အပိစ္ဆာတက်တယ်။ဗရ။ဝိဇ္ဇာပုပစ္စယ။အခုပစ္စည်းရတယ်ပစ္စည်းပြောတာနော်ပစ္စည်းရဗရဆိုတာပုတ်ပစ္စည်းရဆိုတာပစ္စည်းပစ္စည်းရထဆိုတာပစ္စည်းအနဲ့ပြောနားလဲလားပြန်မေးမယ်ဗရဆိုတာပုတ်ပစ္စည်းရဆိုတာပစ္စည်းရထဆိုတာပစ္စည်းအနဲ့ပစ္စည်းအနဲ့ပစ္စည်းအနဲ့အဲ့တော့ဖိုးကွားရေးပြန်ကြည့်ပါအောင်ဗရဝိစာပုတ်ပစ္စည်းရနာယနာပစ္စည်းပစ္စယထတရိတ်အမိလဲဒါပဲပစ္စည်းအနဲ့ဆိုတာလဲဒါပဲအပစ္စတရိတ်လို့ဖြည့်ရင်ပစ္စယထကလည်းအပစ္စအနဲ့ရပြီနော်ကဲငါရှင်တို့ဆိုလိုက်ပါအောင်ဆိုဝိဇာယနောနိုင်အပစ္စတရိတ်ဝိဇာဘုံနာယနာပစ္စည်းအပစ္စအနဲ့အပစ္စအနဲ့နောက်ဖိုးတော်တော်ကမေးမယ်နော်ဘဝေတုတရေဝိဆာနောဘာပတ္တရိအမိပဒဝိဆာဘုပစ္စယပစ္စယထအလုံးစုံမဲ့ဝိဆာနော၌အပစ္စတရေဝိဆာဘုနာနာပစ္စည်းအပစ္စအနေဝိဆာယံကြတော့ဘာလေးပဲပူလာတာကဲငါချင်းတို့ဒီဘက်ဒီဘက်ကဒီဘက်ကအဖွဲကဝိဇ္ဇာယနေဆိုမယ်ဟိုဘက်ကဝိဇ္ဇာယတိသမီးလို့ဆိုမယ်ဟိုဒီဘက်ကဝိဇ္ဇာယတိသမီးလို့ဆိုမယ်ဟိုဘက်ကဝိဇ္ဇာနေလို့ဆိုမယ်ဝိဇ္ဇာယနေလို့ဆိုမယ်အဲ့တော့နှစ်ခုဆိုမယ်နော်ခင်ဗျားချင်းတို့ကဆိုဝိဇ္ဇာယနေဝိဇ္ဇာယနေဝိဇ္ဇာယနေရာသီဥတုသိမ့်မကောင်းနော်ဟုတ်တယ်ရာသီဥတုလည်းသိမ့်မကောင်းဟင်းလည်းကောင်းလားအေးမကောင်းဟိုငါချင်းတို့ကောင်းတယ်လည်းမပြောအောင်မကောင်းတယ်လည်းမပြောအောင်သိမ့်ပါတယ်ခင်ဗျာလို့ဖြည့်မှတ်တာနော်အဲ့ဒါဘသူတွေရဲ့ဘသူတွေဖြည့်တဲ့အဖြစ်လဲပညာရှိတွေဖြည့်တဲ့အဖြစ်ယဟန်တွေဖြည့်တဲ့အဖြစ်ငါချင်းတို့နေ့လေဟင်းကောင်းရဲ့လားသိမ့်ပါတယ်ခင်ဗျာအဲဘာလဲလဲမကောင်းပါဘူးဆိုရင်ဒေါသဖြစ်မယ်ကောင်းတယ်ဆိုရင်လောဘဖြစ်မယ်အဲဒီလောဘနဲ့ဒေါသကြားထဲမှာဘယ်လိုလေးသုံးလိုက်လဲသိပါရဲ့ဗျာကဲပြန်မေးမယ်နော်ငါချင်းတို့နေ့လည်ဟင်းရဲ့ဘယ်နဲ့နေတော့ကဲကိုရင်တို့တော်ဖြည့်တတ်သွားပြီကိုကဲအဲ့ဒါလေးလည်းဖြည့်တာဒါလေးလည်းပြန်ပြီးတော့ဆိုလိုက်ပါအောင်ဆိုဒီဘက်ဘက်ကပြန်ဆိုဝိဇ္ဇာနီကဲတားလေးကြည့်ပြီးကျန်အကာလာလေးခွဲထားတာကြည့်စမ်းဘာပုတ်လဲဘာပစ္စည်းလဲဒီလိုရကကဲဟိုဘက်ချမ်းကိုတော်တရားအင်းအားကောင်းတယ်နောက်ကပုတ်လေးခွဲပြစမ်းမဝိဇ္ဇာနီမှာဘာပုတ်လဲဘာပစ္စည်းလဲဟာတော့အစားပလာတွေပါကုန်ထက်ကဲကဲဟိုဘက်ချမ်းအဖွဲဝိဇ္ဇာယနီဘာတရိတ်လဲအဟိုဘက်ချမ်းလေဟိုဘက်ချမ်းလေဟိုဘက်ချမ်းလေပဒပစ္စယ
Pisiata. Abisan. Ke along sulayo. Wisayani na abisa dare. Wisabo na yana bisi. Aidi zoraga ibisi. Abisa ane. Ke di bacaan kuroli di pinya piabau. Wisayani dare. Pada. Pisiya. Nana bisi, ini orang lain. Bisiya ta. Ke alam semua. Wezani na, abisa dare, wezabo. Nana bisi, ini orang lain bisi, abisa ane. Abisa? Ke kisah yang nor. Ke hubai cang geli di kuat. Di ngaji nuwa di bai cang geli dia, pali semua. So, kuna lewa. มันชูเลยมันตอกแค่ไหนมาดิฮะมันชูตรงนี้อยู่ละโดยยังที่บีตัวพี่น้องกูรู้ว่าตัวพี่อาจารย์มาช่วยตู้พี่น้องมันชูสิหรือพี่อาจารย์ช่วยอาจารย์ก็บาดเลยเหรอมันชูอะไรอะไรต่ออะไรอยู่อาจารย์ชูนี่ละนะมันชูเก๋งั้นเช่นนี้ ถ้าเรื่องนี้ถ้าสุดแล้วบอกงั้นเช่นนี้กิจการนี้ที่เราได้ทำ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 นี้
Nyan ye, san ye, atan ye. Barero? Matu yin tu lo me yara le miyo si de. Mene yoro? Mene yoro. Kan matu ra le toa matu ne no? Mo tu lo ngha kan kong no. Kan matu, te chua atekan yin tu la se. Matu, hola. Te chua mui kere ya. Shui lemban a chin si ge ra. Barero? Nga chen wara wo nao fi ya ho barero? Omokwane, barero? Omokwane. Poye, omokwane lo buwiro tabawa jara wa, hola. Do yore ma da chiu ho yi uze ni ma omokwane gili na jiri ma la. E, alo. Da chiu, bwa na, da kuna da kumudu no? Ka, nyan, barero? Nyan. Nyan solo chen, genne sa nye wene, tibili gara siyaro, mengon siyaro gito. Nyan gong na, hola. Sa ngane, tumya sa ngane na loa meha udwa, line ne, apia, bafele. ပြပြနေတာဟုတ်လားအဲ့လိုမညံကောင်းတာကောင်းလိုက်တယ်ညနော်စားလဲတခါဖတ်ပြီးဆိုလို့ရင်ဘယ်လိုမတက်လိုက်ရင်ချောကနေတာဆရာတော်ကအဲ့လိုတခါမှအဲ့လိုမရှိဘူးအတန်းလည်းအောင်းတယ်အဲ့တော့ညံညံညံလည်းသွားတူလို့ရလားဆိုရင်ရပါဘူးဟုတ်လားသွားမတူနဲ့တူရင်သေးသွားမှာနော်ဟောတူလို့ချမယ်ချမယ်ချမယ်ဆိုတော့မလိုက်အဲ့အတင်းလိုက်တဲ့ခါကျတော့မလိုက်နိုင်ဘူးဆိုရင်ဘာလဲတော့ဆိုရင် ဆိုကြပါစို့ငါရှင်တို့ရေအခုမောင်းသွားတဲ့ကားတွေရှိတယ်မဟုတ်လားအဲ့ဒီမောင်းသွားတဲ့ကားနောက်ကိုထွက်လာကြည့်ရင်မိအောင်လိုက်နေမှာလားဆိုရင်လိုက်နေနေကွာသူတို့ဂီယာတွေအကုန်ခွတ်တင်လိုက်လို့ချင်းစက်တွေပါတွေကြိုးကြက်တွေဘိန်းတွေပါတွေပြုတ်ပြတ်ထွက်ပြီးတော့ဒုက္ခတွေရောက်ကုန်မှာဟုတ်တယ်မဟုတ်လားအဲ့တော့ကံရဲ့ညံရဲ့စမ်းတဲ့သဘင်ကိုပြောတာစမ်းဆိုတော့ဘာလဲတော့သဘင်တချို့မျိုးသမီးတွေ
ောင်းမယ်အဲ့မဲ့ဇီဝိုင်းတဲ့မြင်လိုက်ရင်လားအဲ့တော့ကဲအဲ့ဒါစံနဲ့ပြီးတော့ဗါတယ်တော့အတန်နဲ့ဗါတယ်တော့အတန်ဟာတချို့ကအတန်တားကောင်းတာပဲအတန်ကောင်းတာပဲသူဝင်သူစုံလိုက်လို့ရှင်ကြံတဲ့လူကတခါတည်းငိုရတော့အောင်အတန်ကောင်းတာနော်အဲ့တပီတော်လို့ပေါ့နော်ဟာအဲ့မနေ့မနေ့ဩဝါဒမလို့အတန်မကြောက်လားလို့အေးမငိုရသေးဘူး။ဟိုဘေးဆိုတဲ့ချိန်တပြည့်သူ့လုံးနေကြလဲ
Okay, ngaji no puna ada anak sobi no, anak sobi yang dua dia lihat nenek kuat jima. Hobi cang guru lirik kuat zan kisah yang no bapa bapa sih le. Dali le sekolah bang kisah no. Okay, tiba cang guru lirik kisah yang ni. Kisah ni sekolah bang. แกถ้าเรียกสูงแกสายโน้ตได้มีบีบ้าพัดได้เลยบาปุบาปิสีปิสีอัตตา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 แกกิสานโน้ตสักครั้งแกสานโน้ตไหนกิสานโน้ตอัตตาอัตตาแกกิสาปุนานาปิสีอัตตาอัตตาแก นายนาบิสีเอ็ดดี้ดอร์กาอีบิสีกิสานิสักเพื่อว่าเกษาโบนานาบิสีเอ็ดดี้ดอร์กาอีบิสีอเบสานเนี่ยตัดดีเลยก็ลองเบสานตัดดีไปเนาะเกิดที่เวชันเนี่ยสูงไปหัวเวชที่เวชันบาลีสูงสูงกันดีกี่ย่อ ที่ฉันน่ารักจริงเนาะงามยันอะไรดาวูเนาะเขาแกลุมยาลูเด้ลุมยาลูแต่ช่วงอาตามีเด้ได้ไหมโอ้อาตานี่กูเอเด้แต่ช่วงอาตานี่จะโดนล้วนนี่ละอาตานี่บาร์เร่เนาะเอ้ยว่าเอ้ยว่าโอ้ทวีรู้โอ้ดมาวรามาป่าเลยยันสาวพี่ฮะเอเชียนดาริปูรันเอเชียมาเมากลางโอ้เอกาดาวกายารูปีเนาะ ยังเนี่ยเกี่ยจ้ะยังสาวยังยันอะไรเด้พยายามมาพิจารณาเนาะพยายามมาแบบนี้เลยยังสาวยังยันอะไรเด้พยายามมาพิจารณาตรงอะไรพิจารณาแบบพวกยังยันอะไรดักว่าพวกกูรู้เนี่ยเพราะเราทูร่ามันดีอยู่เนาะเอ้าปาพิลูหัวเลสุรอ่ะเกี่ยวยี่มีเอ็กซ์ก้าตัวก็ยารูปีเต้นเนี่ยสุรุษีว่าจีจงพิจารณาเสียงกูเต้นยังปีเต้นเนี่ยตัวอสูรินยุ่งยุ่งเต้นตัวยาร์วะเนาะ แต่ไม่รู้กูสู้ดองในกูลาละมุลุอยู่บ้านใดด้านในกอลิดาลูกหัวเลยฉันได้พูดอะไรเช่นมาบอกกันแล้วก็เอ็กซ์ก้าตัวก็ยารูยาบยาซีดูสู้ดองบีโร่พี่เอเดตัวจำตัวชัวกูสู้ดองในกูลาตัวชัวว่าได้เนาะแล้วงั้นเจนุเลสู้ดองน้องมามาซีเนาะไปเลยเหรอสู้ดองมาลูเชนเลยไปละสู้ดองมาเลยดูเขาเยอะเลยเนาะ แกอันนั้นเป็นวิวิล่ะแกตัดเรื่องมีเลยแกดีกี่ยอดตัดเรื่องมีบาดเรื่องเลยปะท่าที่มันมาตู้แกดีกับบ่บ่บ่เลยตู้อันนั้นทำมาบ้าเลยเนาะโซ่แกดีกับบ่เป็นเสียที่มาตัววิทุ่ยเหรอที่ตัววิทุ่ยยับเลยยัดด้วยเนาะอีบัดที่มาจีนเลยตีเลยบ่บ่ละ ถ้าอย่างนี้เราอาจจะนุ่มเยี่ยมมาพบเลยสามวันที่กัดที่กี่ยอดสุดแล้วปกเลยเราพยายามทำมาแล้วโอ้กัดที่กับปุ๊บเองอันนั้นไปเลยมาอันนั้นไปเลยมาดูยังมุ่ยยังปุ๊บไปเลยเนาะกัดที่กับอีตาสุดกัดที่กับปุ๊บมาปุ๊บเลยพิเศษเนี่ยพิเศษที่อีกเลยเหรอที่อีกเลยเหรอเยอะเป็นนั่นลงเหรอจีไรต่อไอ้อีกเลยก็น่าจีบยันต์ได้เลยเช่นนี่พิจารณาไหมที่อีกเลยก็น่าจีบยันต์ได้ยัง เนี่ยพิจารณาไหมอย่าเป็นนั่งลงอาจารย์หรอยายาเอานักบุญเลยเราบาปิสิเลยเนี่ยพิจารณาแกเตรียมยอมไหมปะจ๊ะกติกาโอ้พิเศษพิเศษท่าอภิษฐานเนี่ยกติกีขวัญจะมองสุกติกีดีอภิษฐานเด็ด อภิษฐานเนี่ยกติบัญชังกุโรดีกติกีดีกติกาโมเนียเบสี
Apa sah? Apa sah? Nek, hola. Okay, daki. Okay, di mana? So, ngajen wah so, pali so, daki. ပါပစ္စည်းရဲ့မြေပြည့်ရဲ့ငါဤကလေးတွေ့တယ်မဟုတ်လားအဲ့ဒီဤကလေးကိုနာကြည့်ပြန်တတ်ရင်မြေပြည့်စီရဲ့ကဲတခီတဲ့ကဒီဘက်ချမ်းကိုရော်တွေခွဲပါအောင်တခီအပစ္စတတ်တယ်တခတခဖို့မြေပြည့်စီအပစ္စအမေဘုဘက်ချမ်းကလေးတွေခွဲအောင်တခီ အချင်းတို့ရဲ့အနက်စွာအောင်တကြပုတ်တီကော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 ကဲသူကဘာပုတ်ဘာပစ္စည်းလဲတကြပုတ်တီကောဒီမှာဤကလေးတွေ့တယ်မဟုတ်လားအဲ့ဒီဤကလေးကိုနာကြည့်ပြန်တိုင်ဘာဖြစ်မှာတော့နှိမ့်ဖြစ်မှာနော်ဘာဖြစ်မှာလဲ လူလည်းပြောမရရဲ့ရမလားတကြပုဒ္ဒဘောဘာဖြစ်စီလဲနိကနော်အဲ့တော့နိကအဲ့ဒါကိုမြင်မစေကဲဒီဘက်ချမ်းအရင်ခွဲမယ်တကြပုဒ္ဒကိုဒီတကြပုဒ္ဒကိုဒီတကြပုဒ္ဒအပိစ္ဆတတေတကြပုဒ္ဒဘောနိကပစ္စည်းအပိစ္ဆအမေဝေချံကိုရိခွဲတကြပုဒ္ဒကို အပိစ္ဆတတေတကြပုဒ္ဒဘောနိကပစ္စည်းအပိစ္ဆအနေပတယပုတ္တိယောဘာလဲတော့တကြပုဒ္ဒိယောတကြပုဒ္ဒိယောငါရှင်တော်အနက်ဆိုပါအောင်တကြပုဒ္ဒိယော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  တကြပုဒ္ဒဘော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 တကြပ
Naji balo amne. Nange bien. Me lungane bala. ကောလောပြန်စွာကိုတင်ညေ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 ာအဲ့ဒီမှာလေသူအနက်ထဲမှာမူရင်းပုတ်ပါတယ်နော်ဟုတ်တယ်နော်ဒါဟိုဘက်ချမ်းကိုရိုရိခွဲရအောင်ကိုတင်ညောကိုတင်ညောအာရယေကိုတင်ညောကိုတင်ညော သူကလေဆရာတော်ကသူကဆရာတော်ကရုပ်တွေ့ပြပါဆိုတာရုပ်တွေ့ပြမယ်တာဝန်ရှိတယ်အဲ့ဒီတာဝန်ကလောလောဆယ်မလုပ်ပြနိုင်ဘူးဖြစ်နော်အဲ့သူကဒီမှာနှာငယ်လေးတွေ့လားဘာတွေ့လဲ
ဒီမှာငါးချင်တော့သဘောတရားလောက်ပြမယ်ဒီမှာနတ်ငယ်လေးတွေ့ရမယ်ဒီမှာနတ်ရပစ္စည်းနတ်ရပစ္စည်းမှာဘာကြည့်မလဲနာကြည့်နာကြည့်ကိုချစ်ပြမယ်နော်ဘာဝင်ဖြစ်ပြမလဲနာကြည့်ကိုဘာပြမလဲချစ်အဲ့နာကြည့်ကိုချစ်ရင်ရပလက်ကြမယ်ဟုတ်လားပြီးတော့နည်းရဲ့ဤကိုဘာလုပ်မလဲချစ်လိုက်မယ်နည်းရဲ့ဤကိုဘာလုပ်မလဲအဲ့တော့နတ်ငယ်နဲ့ရပလက်နဲ့တွဲရင်နရဆိုတာဖြစ်မယ်အဲ့နရကိ
debut. Oh, bea lale, guala. Mammy de mola. Mammy de mola. Zadara, ago, aye, ewo, edi, oye, uo, oye, uo. Uulu, uu, babumene, o bu. At a guia uo, so one guia uo, o debut. Nayaya na jigochi. Nia igochi. Nang and a yabalet way. Nayapsi. Nayago nya leave you. Nya dalone la. Nangati the diva go of you. Nya quenchiga good in your bee. At a condania abyss, good in your. Yabino. At a quabula division go to the phone. Good in your. Abisa dade kondani po naya bisi abisa oba gawore are no ngaji no wasu ngaji no wasu le oba gawo oba gawo oba gawo oba chen atan ba na phin na ro pyan so ngaji Babo le, upakupo, upakupo, babo le, upakupo. Okay, di ba chang gulo ri kwa zamao, oba gawo. Oba gawo, abisare de, so uo odi biu. Nawabizi nanu wangshi bhajya maro Agli jame, bhali jame le Ero awabo bharero Kuma umashi ula So kui ugo awabiyu Wago nao aduka Yabi no? Oba gawo Kupai chan kwe baong oba gawo We do we ro mosu mai da mosu mai da ba lo kho le mosu ma sa ra yau cha ma shi daw yo da na yau cha ba phet daw ti wa da le shi de kwe twa yin le kwe twa yin le mosu ma ba ti wa yin le mosu ma ba hoh la a lo a ri ye we do we ro ma mu yin pauk ka ba le lo me we do wa ba pauk le We the wabo, okay, nga chino nne mazuwadi u, suwaong, we da we ro. We da we ro. Oso ma ito. Oso ma ito. We da we ro. Oso ma Okay, tibet chan gili di kwe wang, we da we ro. Nirabhyasi, babhyasi le? Nirabhyasi, abhyasane. Tima le, eagle tui le mola. Eri eagle na jibyan tui hai? Ne. Yagao tui le no? Ero nirabhyasi. Kya hu bai chan kwe baong dama ne ro? Kan we da we ro? We da we ro, Ewe chan guro liri ba kwe wang dhamma ni ro So abhisa dhati Abhisa
ီဘက်ချမ်းကိုတော်ရေဖွဲ့ပါအောင်တာမဏေရောဘာပုတ်လဲသမဏာတော်သေရာဖြစ်စေအပ္ပတာနာအဲ့တော့တာမဏေရောဆိုတာယာကိုအာဟုတိပြုတာယာကိုအာဟုတိပြုဝီဤကိုအယုတိပြုဝီကိုအယုတိပြုဝေဖြစ်ဝေဖြစ်နာကြီးကိုချေနာကြီးကိုချေဝနေဤနဲ့တွဲဝနေဤနဲ့တွဲဝေဖြစ်တိုင်အားကိုအာဟုတိပြုတိုင်အားကိုအာဟုတိပြုဒီမှာတိုင်တလေးရှိတယ်မလားတမနာမှာတွေ့လားဆိုတမနာတိုင်အားကိုအာဟုတိပြုတိုင်အားကိုအာဟုတိပြုနေရဲ့နာကြီးကိုချေနေရဲ့နာကြီးကိုချေနာကြီးနဲ့နာကြီးနဲ့ဒီနဲ့ပေါင်းဒီနဲ့ပေါင်းဘာဖြစ်လဲနေဖြစ်တာလားနော်တရားနာကြီးကတော့ကြည်သွားတယ်နော်နောက်ကတမနာကနာကြီးနဲ့တွဲလို့နေဖြစ်တယ်ရပြီလားဘာဩရာမောဩရာကဲတိုးဆက်သွားကြအောင်တာမဏေရောခွဲပြီးပြီနော်ဒီမှာဆရာတော်ကရုပ်တွက်ပြပါတဲ့ဆရာတွေကရုပ်တွက်ပြပါကလေးတွေတော့မတွက်ခိုင်းနဲ့တဲ့မတွက်ခိုင်းတော့နော်ငါချင်းတော့လည်းမတွက်ချင်ဟုတ်လားအဲ့တော့ရုပ်မတွက်စီပဲစာသင်သားသမားကိုနှစ်ခုဆွဲ၍တစ်ဖက်ကဝါသိထောလို့ဆိုရင်တစ်ဖက်ကဝသိထယသိတာတပက်ကဝသိတယသိတာလို့မြန်မာလို့ဆိုရင်တပက်ကဝသိထောဆိုတဲ့ပါဠိကိုဆိုခုနဆိုခဲ့ပြီနော်ကဲအပိစတရိပြီးပါပြီဗတရိပြီးလဲအနေကတတရိပထမပိုင်းဗတရိနော်ဆိုလိုက်ဆိုတန်သက်ထာနေတရတိသာတိအနမ္မီသတိနိကားတဲ့ဆိုတန်သက်ထာနေတရေမိနအနဲ့နဲ့ဒူဝဲနော်လိုက်ဆိုတန်တထဓာတ်တေတန်တထအနဲ့တရတိဓာတ်တေတရတိအနဲ့အဲ့ဒီအနဲ့တွေအများကြီးကိုဒီနိကဟောတာအနဲ့တွေပါယူလို့ကုဏကံအပိစတရိတာကြောင့်တော့တမျိုးအပိစတရိတောင်းကကြတော့အပိစအနဲ့တနှက်ထဲကိုဆယ်ပစ္စည်းအောင်ဝိုင်းဟောတာပြောကြည့်ဟမ်အပိစအနဲ့တနဲ့တဲကိုဆယ်ပစ္စည်းကဝိုင်းခေါ်အဲ့ဒါကအပိစတရိတော်အခုကကျတော့နိကတပစ္စည်းတွေကအနဲ့အများကြီးခေါ်နိကတပစ္စည်းတွေကဗါတဲ့တော့အနဲ့အများကြီးခေါ်တော့ခုနကဗာနဲ့တူလဲလို့မင်းခမင်းတစ်မျိုးတည်းကိုလူတွေဝိုင်းစားတာနဲ့တူခုနကဗာနဲ့တူတာခမင်းပြောတဲ့လူတွေကအခုကကျတော့လူတယောက်တည်းကိုဟင်းမျိုးစုံစားတာနဲ့တူတာပေါ့နော်အဲ့တော့နိကကြီးကသူကချမ်းသာတဲ့နေမှာပေါ့အမီလီယန်နိုင်ဟလာအဲ့တော့နိကာသူပရမဥဆုံးပါတယ်တန်တထပါတယ်တော့ယောနောအဆိုတန်တထယောနောအတရတိကူဤအဲ့ဒါစတဲ့အနက်တွေအများကြီးတဲ့နိကာပစ္စည်းတက်မယ်တဲ့ဒီနိကာပစ္စည်းရဲ့အနက်တွေအားတဲ့အလွန်များတယ်တအားများတယ်ပုံစံမှာပဲဘာနဲ့ညာနဲ့ဆိုတာကိုပုံစံထဲမှာကြည့်ပြီးတော့သတိပြုပါခဲပုံစံမှာကြည့်ကြည့်မယ်ခင်ဗျာကြည့်ပရမအုံဆုံးတွေ့ရတာတန်တထအနဲ့ဆိုကြံဓာကြီးကြီးဆိုတန်တထအနဲ့တန်တထတက်တယ်တက်တယ်တရတိအနဲ့တရတိတက်တယ်စရတိအနဲ့စရတိတက်ဝတိအနဲ့ဝတိတက်တယ်အနဲ့တရတိဒူဝဲနော်ကြည့်ကြည့်ရင်ဘဒူဘဒူကြီးဘဒူကပဲဟောတာစကိုင်းနော်စကိုင်းကဲအနဲ့အနဲ့အနဲ့ဆိုအောင်အနဲ့ဆိုအောင်ကဲဒီဘက်ကျန်ဆိုတေလီကံတေလီကံတေလီကံသောဘောတိနာတိယောသောဘောတိတေလီကံနာဝိဘောတေလီကုရသောတိတေလီကုရသောOh!
อ๋อผู้สุดละจ้าวละเอ้าเดี๋ยวพี่เราอีกยังเอาเงี้ยเราเงี้ยเราเจ๊ที่โยต่อหมดได้จ้าเราเจ๊ที่โยต่อหมดได้เราไอ้นี่มันจะการนั่นจะทำมาด้วยป่ะเดี๋ยวเราเลยจะรู้ป่ะแล้วทุกเรื่องโอ้เจ๊ที่โยต่อหวยสุดจ้าวเรามาละเฮ้ยไอ้ต่อหวยเลยเนี่ยชิวเราเชียร์เนี่ยเดี๋ยวนอกกันเนี่ยเดี๋ยวอะไรท่านอ่ะ เอ้ยนั่นเลยเอ็นอะไรยาวเลยเด็กขาดเจ้าแต่ขาดเดียวก็เอริอัดด้วยหูมีละเฮ้ยโมราเฮ้ยเด้อตัวอับยันชีเลยโมโรโมราโปทาบิเมะบาเร่โรเฮ้ยตัวกูอายุยี่มาโมหัวละกูอายุนักกูนะแล้วงั้นจะโน้ตเลยโมดลาลุมีมันจะอยู่หรอเอ้ยได้โมโมเด้อ โมเลโมเลโมเลโมเป็นไงเด้อเอามอดโมดแกนี่มาจีแกตัวจะร้องอะไรเสียงหนุ่ยแกพี่เอาไหมเนาะที่มาอันเนี้ยเอากระปาลีลีเนี่ยเนี่ยส่วนส่วนดีเลน่าเนี่ยเพียงดันดันยอนอัดดอโบเซ่แกโอ้แต่เพื่อกระปาลีสูแต่เพื่อกระอันเนี้ยสูสูดีเลน่า เอ้ยเอาไปไอ้ที่มาจีนะเก่งงั้นเชนโอจะมาคุยทางจีนะบาปูแม่แม่ตีลีน่ะแม่ตีลีน่ะปูมาลูกผ่านเนี่ยตีล่ะเดี๋ยวบาปูเลยโอ้พี่สิยารอมพี่สิไม่เบียวมั้ยเอาเรื่องมาละพี่สิยารอบาพี่สิรอนี่ก็พี่สิที่มาอีกเลยตัวเรื่องมาละอีกเลยโอ้น่าจีพยันตายบาพี่มาละไอ้เรื่องนี่ก็สุดที่อีโก เอโอดีบิวเดพีอีเกตัวตัดเด็กมีโป้พี่สีอันเนี้ยเป็นเช่นไรเลเจอร์ไอ้รอเดลิกันตันนัทฮะเดลิกันตันตัดท่าเด็ดเด็ดทีลาโป้นิกาพี่สีตันตัดท่าอันเนี้ยท่านัทฮะ เดลิกันตัวมุ้ยโปรีอยู่สุดแล้วเดลิกันตันตาทัดเดทีลาโปนิกาเบียสีตันตาทัดอันเนี้ยแกหัวเชียงกลีดีสุดนะเดลิกันตีลาโป ตัวที่มันเจี๊ยลูกเช่นนั่นเลยเจี๊ยลูกเช่นนั่นนะครับที่นี่ก็พิจิตรเนาะพิจิตรเรื่องเลยที่นาจีบาร์เรพิจิตรยาวสุดลูกเช่นไอ้ที่คุณน่ะก็อภิวดมีวันละมาละมันมีเดี๋ยวมาละอาโก้อาโอดีพิวรันเลยอีโก้เอโอดีพิวรันเลยอูโก้เอโอดีพิวรันเลยอ่ะนาจีบาร์เรพิจิตรเนาะมาชินเลยลูกเช่นไอ้ที่อภิวดมีวันละวันเดียวงั้นเช่นเดียวกันมาละ นาจีบาร์เรพิจิตรเนาะมาอยู่ละลูกเช่นไอ้ที่เชื่อโบโก้อภิวดมีวันละเปียร์เลยอาเมียอาโอดีพิวเมย์อีเมย์เอโอดีพิวเมย์อากูอาจจะตีสุดเลยอีเมย์มูลาตีสุดเลยอีกเลยว่าเมียนลูกเช่นบาโอดีพิวเลยมั้ยเอโอดีแล้วตีกันเนี่ยแบบจะตัวเราตีก็บอกว่าเนาะว่าอู้อู้เมียนลูกเช่นโอดีพิวเมย์อะไรมาท่าแล้วจำรูปยันหน้าท้องตีลีกัน ตันตาทัดเดทีลาโบนิกาเบียสีตันตาทัดอันเน่แกที่เวชังกลีดีสุยองเดลิกันตันตาทัดเดทีลาโบนิกาเบียสีตันตาทัดอันเน่แกอันเน่สุยองที่เวกาบาลีสุเวกาอันเน่สุโฮเวกาบาลีสุที่เวกาอันเน่สุส่วนงั้นจะโนนาวายา เดี๋ยวเดี๋ยวกูได้ดูเว้ยโซเดี๋ยวกูได้ดูเราไปถอดเนาะเออเลนกูได้ดูอะไรเนาะเลตุจีเหรอฮะล่ะเลตุจีเหรอไอเลตุไปไหนบ่เนาะตุจีโซแกหัวแม่ปาลีหัวแม่กับปาลีสุบ่าวเลตุจีฮะล่ะ
แกจีซันบาปุ๊ดเลยไอ้ที่เลี้ยงยีไอ้ที่เลี้ยงบาปุ๊ดน้ามาว่าเนี่ยเลยมายีชายีบ้านมาละกินยาปุ๊ดละกินยาปุ๊ดละกินยาปุ๊ดเลยพี่ยาละเนาะกินยาปุ๊ดเลยพี่ยาละมาละกินยาดีกันชีละมาละไอ้ที่กินยาดีกันกินยาอุบลุ่ยพี่ละกินยาปุ๊ดเนาะกินยาปุ๊ดเลยพี่ละไม่พี่อยู่แอนนาว่าส่วนเลยไปบาร์เลยเนาะนาวาโบนาวาบาลีบาไกเลยส่วนไอ้ที่เลี้ยงกินยาดีกันนาวานาวานาวายโอฮัลล่ะแกบาปุ๊ดเลยนาวาปุ๊ดเนาะบาปุ๊ดเนาะแล้วนาวาโบปาบิซิเลยปาเดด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 ปาเนลปาเกตามาลฮัลล่ะฮัลล่ะแต่จำนวนชี้เสียเราอย่าคุยจีคุยเดดเดดวัดจีวัดเดดเดดเราตั้งแต่ท่าจีเนี่ยตั้งแต่ท่าเดดเดดเดดดีจีสระดีจีวัดดีจีวัดดีเดดเดดแกหัวเชียงกลีดีขวานนาวิโกเอ็นาวาโปนาวาโปอีวาเรซีเรมีอาเทสแกดิบะจังกวนเลเรซูนาวีโกเตรีเดเนนาวาโปมีอาเทสเรมีอาเทสเวนาราสุซันนาวิโกตัวลูกวยรูอาบาซอฮะสุนาวิโกนาวาโปเออๆตะเรตะเรนามะซอบาตะเรแลตะเรติตะเรบาปุแลตะเรนาวาโปนาวาโปบาปิสิแลนิกาปิสิบาเนแลตะเรติเนกวยนี่นี่ไม่ซ้อเนาะมันลูกวยพี่รอကေတာဂတိကောအနက်အနက်ဆိုဒီဘက်အဆိုတကတိနာတကတိနာတကတိနာတကတိလဲလဲသူလဲလဲသွားလာသူဟုတ်တယ်ဆိုပါလဲလဲသွားလာသူကေဟိုဘက်ကပါဠိဆိုတကတိနာတကတိနာတကတိလဲသွားလာသူကေဘာပုတ်တကတာတကတာပို့တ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 ရိတ်တရိတ်စာဝါကိုတရားမင်းရလဲဘာဖြစ်လဲသောမနာပြုတ်နေတာဟုတ်လားတို့မှန်နေဟေးဒူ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 အာမှန်နေဟေးဒူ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 ဟုတ်လားတို့ကြနေရွာတော့မဟုတ်လားကဲကဲဘာပို့တော့တကတာပို့တကတာပို့နော်ဘာတရိတ်လဲစရိတ်ဘာနဲ့လဲนี่ก็တော့မပြီးသေးဘူးเนาะนี่ก็ပြည့်စည်တယ်မပြီးသေးကဲဒီဘက်ခြံကလေးတွေခွဲအောင်ဆိုခွဲတာဂတိကောတာဂတိကောသရတိတေတိတကတာကောนี่ก็ပြည့်စည်သရတိအနဘဘက်ခြံခွဲအဲ့တော့တကတဆိုတော့တာယအားကိုအာဟုတိပြုလိုက်ဆိုတာယအားကိုအာဟုတိပြုတာယအားကိုအာဟုတိပြုဒီကာကနာကြီးကိုချေဒီကာကနာကြီးကိုချေဤကြံဤကြံကြံတဲ့ဤနဲ့တာတလင်းချိနဲ့တွဲတာယအားကိုအာဟုတိချေတိဖြင့်တာဂတိကိုပြီးဤတာဂတိကိုပြီးကဲနဲ့ပြအောင်ငါရှင်တို့ဆိုဟေတီတီနာတီတီနာဘုရားတိဘာတိဘာရတုတီတီနာဘုရားတိဘာတိဘာရတုအဲ့တော့ခေါင်းနဲ့အလုတ်လုတ်တဲ့သူလို့ဒီလိုထိပေရပါတယ်ခေါင်းနဲ့ရွတ်တယ်အဲ့တော့ခေါင်းနဲ့ရွတ်တယ်ဒါမှခေါင်းကြောင်းရင်ပါတယ်တော့ပခုံးနဲ့ရွတ်တယ်အဲ့ဒါတွေကဘယ်မှာသွားတွေ့ရလဲလို့မေးလို့ရှင်ဒီစိတ်ကန်းနေမှာတွေ့ရဘယ်မှာလဲအဲ့တော့ရွှေကျဲ့ရဲ့လို့အဲ့ဒီလူရွှေကျဲ့ရဲ့စိတ်ကန်းနေမှာတွေ့ရတယ်ဟိုမန္တလေးဆိုရင်ကောဝင်စိတ်ကန်းအဲ့ဒီလူတွေကလည်းတအားထားနိုင်တာတချို့လူတို့ဆိုရင်စံအိတ်နှစ်အိတ်သုံးအိတ်ထပ်ထမ်းတာအဲ့ဒါအမျိုးသမီးတွေလည်းထမ်းတယ်နော်အမျိုးသမီးတွေလည်းထမ်းတယ်နော်အဲ့ဒါသူတို့ကြည့်ရတာမလွယ်ဘူးတပည့်တို့ကပဲဟိုအခုရေအိုးရေပုံးလေးမှားတော့ပဲအမမတော်တဲ့ခါကျတော့ဟိုကအကျော်ကမြက်သွားတာနဲ့ဟုတ်လားအ
အေးအဲ့လိုဖြစ်တတ်တယ်သူတို့ကတော့ထမ်းနေကြပါဒါလုံနေကြအလုံးကဲကဲတီတီကောတဲ့ဘာပုတ်လဲပြောကြရင်တီတပုတ်ဘာပုတ်လဲဘာတရိတ်လဲဘာနဲ့လဲပစ္စည်းကတော့တီးတာလဲနော်ကဲဟိုဘက်ချမ်းကိုရောလေးတွေခွဲရအောင်တီတီကောဝဟတိတတဲ့တီတာကောနိဂါပစ္စည်းဝတိအနေဒီဘက်ချမ်းကိုရောတွေခွဲတီတီကောတီတီကောဝဟတိတတဲ့တီတာကောနိဂါပစ္စည်းဝတိအနေကဲငါရှင်တို့ရေဟမ်လေးနိုင်ထိုးပြီလားငါးနိုင်ထိုးပြီလားအဲ့ဒါဆိုလို့ချင်းဒီစာမျက်နှာကိုဒီစာမျက်နှာကိုတော့ဥပုပ်ထွက်မှတို့သွားကြစို့နော်ကဲကြွားကြအောင်ကဲရှိပဲချင်း